ତ। ଆନିଛ କି ନାଇଁ ଆଗ କୁହ? ହେଁ? ଖାଏ, ମୁଁ ନାଇଁ ଖାଏ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛନ୍ ସଭେ? ଆଶା କରୁଛେଁ ଭଲ୍ ଥିବେ। ମୁଇଁ ବି ଭଲ୍ ଅଛେଁ। ତ ଏବେର ଟାଇମ୍ ହଉଛେ 7:30। ମୁଇଁ ଯାଉଛେଁ ଏବେ ରୁଟି ବନାମି, ଯେନ୍ଟା କି ଆପଣମାନଙ୍କୁ ଦେଖେଇ ନାଇଁ ପାରେ। ତ ରୁଟି ବନାମି, ତାର ସାଙ୍ଗେ ଆଉ କାଣା ବନାମି ଜାନି ନାଇଁ। ଚିକେନ ମୋମୋ ଅଛେ, ହେଟା ମୁଇଁ ଖାଇମି, ସେ ବି ଖାଇବେ। ତ ରୁଟି ସାଙ୍ଗେ ସେ ଯାହା ବି କହିବେ ହେଟା ହିଁ ବନାମି। ତ ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ଯେନ୍ ଅପଲୋଡ କରିଥିଲି ବକୱାସ ବାଲା ସଙ୍ଗ, ଦୁଇ ଜଣ ପାଗଲ ଏନ୍ତା ଗାଉଥିଲୁ। ହଁ, ସିଙ୍ଗର ନୁହେଁ ସେ, ବାଥରୁମ ସିଙ୍ଗର ନୁ ବି ଟିକେ କମ୍। ହଁ, ତ କେନ୍ତା ଲାଗଲା ଭିଡିଓ ଆପଣମାନେ କମେଣ୍ଟରେ ଜଣାବେ। କମେଣ୍ଟ କଲେ ନା ଟିକେ ଭଲ୍ ଲାଗ୍ସି କି ହଁ, ଏନ୍ତା ବନାମା, ସେନ୍ତା ବନାମା, କିଛି ବି। ତ ଟିକେ ଟ୍ରାଏ କରବେ କମେଣ୍ଟ କରବାର ଲାଗି। ତ ଚଲୁନ୍, ମୁଇଁ ଖାଇଲା ବେଲକେ ଆପଣମାନଙ୍କୁ ଦେଖାମି। ଏବେ ଆମେ ଖାଇମୁ ଚିକେନ ମୋମୋ। ମୁଇଁ ଫାର୍ଷ୍ଟ ତାଙ୍କୁ ଖୋଇଦେମି। ତାକେ ଖାଏ, ମୁଁ ନାଇଁ ଖାଏ। କାଇଁ ଖାଉଛ ସେନେ? ମୁଁ ଟେଷ୍ଟ କରିଦେ ଖାଲି, ମୁଁ ଦଉଥିଲ, ମୁଁ ନାଇଁ ଖାଏ, ମୁଁ ନାଇଁ ଖାଏ, ମୁଁ ନାଇଁ ଖାଏ। ପୋଡ଼ବା। ଆମର ଅଛି ଅଲଗା ଖାଇବା, ଭଲ ଅଛି। ଆମେ ମୋମୋଜ ଫୋମୋଜ ଖାଇ ନାଇଁ ପାରୁ, ଆମେ ହେଲା ଆମ ଜିନିଷ। ନାଟକ କରୁଛ। ଚଲା ହାତିକା ଭିଡିଓ ଯଦି କର, ମୁଁ ନାଇଁ ଖାଏ ଆଉ। କିଛି ନାଇଁ ଖାଏ କହିକି ତ ପୁରା ସରିଗଲା। ଆଉ ଏତିକି ଖାଲି ଏକା ଖାଇଦେଲ ତମେ ସବୁ। ଏତିକି ଖାଲି ଅଛି। କିଏ ଖାଇଛେ ସତ୍ କୁହ, କିଏ ଖାଇଛେ? ତମେ। ତମେ। ତମେ ସବୁ ତ ଖାଇଦେଇଛ ପୁରା। ଏକା ସବୁ ତ ଖାଇଦେଇକି ମୁଇଁ ତ ଏଇ ଦେଖ, ଏକା ସେ ବସିଲେ ମୁଇଁ ଅଛି, ମୁଁ ତ ଆଡ଼େ ଶୋଇଛି ପରା। ହଁ, ଏବେ ଧୋଇ ହେଇକି ଆସିଲ। ଧୋଇକି ନା, ମୁଁ ନାଇଁ ଖାଇ ଟୋଟାଲି। ତମେ ହିଁ ସବୁ ଖାଇଲ, ଆମେ କିଛି ନାଇଁ ଖାଇ। ତିନିଟା ରୁଟି, ମୋମୋଜ ପୁରା 60ଟା। 60ଟା ପୁରା। 60ଟା ମୋମୋଜ। 12ଟା କି 15ଟା ବା 60ଟା ପୁରା। ମୋମୋଜ ସବୁ ଖାଇ ଦେଇକି ପୁରା ଏନ୍ଜୟ ପୁରା। ହ୍ୟାଲୋ ଫ୍ରେଣ୍ଡସ୍, ମର୍ଣ୍ଣିଂରୁ କିଛି ବି ମୁଇଁ ଭିଡିଓ ସୁଟ୍ ନାଇଁ କରିଥି। ମତେ ଭଲ୍ ନାଇଁ ଲାଗୁଥିଲା ବେଲେ ଲେଟ୍ରେ ଟିକେ ଗାଧଲି। ତ ଆପଣମାନେ ନା ମୋର୍ ବ୍ଲଗ୍ ଦେଖିକି କାଲିର ବ୍ଲଗ୍ରେ ବହୁତ ଜଣ କହିଥିଲେ କି ଭଲ୍ ଲାଗୁଛେ, ଏନ୍ତା ବନାବ। ତ କାଣା କର୍ମା, ସେ ତ ସବୁବେଲେ ନାଇଁ ଥିସନ୍ ନା ପାଖେ, ଆଉ ଯେତେବେଲେ ବି ଥିସନ୍ ତାଙ୍କର ମୁଡ୍ ହିସାବେ, ସେ ଯଦି ଭଲ୍ ମୁଡ୍ରେ ଥିବେ ତ ଭିଡିଓରେ କିଛି କହେବେ, ଯେନ୍ତା କି କାଲି ଭିଡିଓରେ। ତ ସବୁବେଲେ ହେଟା ପସିବଲ୍ ନୁହେଁ। ସେ ଆପଣମାନଙ୍କୁ ସବୁବେଲେ ମୋର୍ ହିଁ ବକ୍ ବକ୍ ଶୁନବାର୍ ପଡବା। ତ ଯେତେବେଲେ ସେ ପାଖେ ଥିବେ ମୁଇଁ ଟ୍ରାଏ କରମି ଭିଡିଓ ବନାବାର ଲାଗି ସେ ଟାଇମ୍ର। ତ ଦେଖ ଆଜି କାଣା କାଣା ହଉଛେ। ଜାନିଛ କି ନାଇଁ କୁହ? ନାଇଁ ତ। ଆମେ ତ ଜାନିଛୁ ଯେନ୍ ଦିନ ଅର୍ଡର କରସନ୍, ହେଇ ଦିନ ଆସବା ନାଇଁ, ଯେ ଅର୍ଡର ଯେନ୍ ଦିନ ଆସବାର ଥିବା, ହେଇ ଦିନ। ନାଇଁ, ନାଇଁ, କୁଲା ଆନିଛ କି ନାଇଁ ଆଗ କୁହ? ହେଁ? ସତ? ଖୁଲ। ଦିଅ, ମୁଁ ନାଇଁ, ମୁଁ ନାଇଁ। ଦିଅ। କାଲି ଆସବା, ପରଦିନ ଆସବା, ମୁଇଁ ଜାନିଥିଲି ତମେ ନାଇଁ ଆନି ବୋଲି। ମୁଇଁ ଜାନିଥିଲି। ଆମେ ତ ଯେନ୍ ଦିନ ଆମର ପାର୍ସଲ ଆଏସି, ଆମେ ହେଇ ଦିନ ହିଁ ରଖସୁଁ। ସେ ପରେ କହୁଥିଲା କି ତୁଇ ନେଇ ଆସବୁ ଆଉ ଦିନେ। ଆଣିଛ? ଦେଖ। ଏଟା ଭଲଟା ନାଇଁ। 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 ଭଲଟା ନାଇଁ। ନାଇଁ। କେଡ଼େ ଛୁଟିଆଟେ ପ୍ୟାକେଟ, ହେଥି କାଣା ଭଲ୍ ଥିବା? ଦେଖ। ଏ ମୋବାଇଲ ରଖିଲେ ତ ଫାଟିଯିବା, ପୋଡ଼ିଯିବା। ନାଇଁ, ଭଲଟା ନୁହେଁ। ଇସା, ଭଲଟା ନୁହେଁ ନା? ମୋ ପାଖେ ଗୁଟେ ଆଗରୁ ଥିଲା ଯେ କି ନାଇଁ, ହେଟା ଭଲଟା ନାଇଁ। ଦେଖ, ପାଖକେ ଆନ ତ। ମୋ ପାଖେ ଆଗରୁ ଥିଲା ଯେ ଗୁଟେ, ହେଟା ନା ଏତେ ମାନେ ଭଲଟା ଯେ, ପରେ ଆଉ ଭଲ ନାଇଁ ଲାଗଲା। ମୋବାଇଲ କେନ୍ତା ରହବା? ଏଇଟା ରଖ ତ। ଏଇଟା ରଖ ନା। ବ୍ଲଗ୍ ବନାବା ଲାଗି ଯେନ୍ତା ଦରକାର ହେନ୍ତା ରହବା କି ନାଇଁ? ହେନ୍ତା ନା ରହେ। ଠିକ୍ ହେଲା। ଆଉ କାଣା ଗୁଟେ ରିମୋଟ ସିଷ୍ଟମ କହୁଥିଲ? ଏଇ। କାଇଛି ରିମୋଟ? ଆସିଗଲା, ଆସିଗଲା, ଆସିଗଲା। ଦେଖ, ତମେ ମତେ ଷ୍ଟାଣ୍ଡ ଆଣିଦେଲ, ସେ ଖୁସିରେ ତମକୁ ବାନାନା ଚିପ୍ସ ଦଉଛେ, ହେଲା। ଦଉଥିବ, ଆଗରୁ କାଇଁ ନେଇଯାଉଛ? ନାଇଁ ହେବାକୁ, କେନାଡ଼େ କେନାଡ଼େ ହେଇଯାଉଛି। ସେ କହୁଛି ନାଇଁ ଖାଅ ତମେ। ମାନେ ଷ୍ଟାଣ୍ଡଟା ଭଲ ନାଇଁ ବୋଲି କହୁଥିଲେ, ବାକି ବହୁତ ଭଲଟା, ବହୁତ ଭଲଟା। ବାକି ମୁଇଁ ଜାନମି କି ନାଇଁ ତୁଇ ବନେଇଛେ, କିଏ ଜାନେ। ଧର। ଧର। କାରଣ ତମେ ଯେନ୍ ଗୀତ ଗାଇଥିଲ, ସମସ୍ତେ ପୁରା ବହୁତ ଖୁସି ହେଇଯାଇଛନ୍। କହୁଛନ୍, "ଭାଇ, ଏତେ ଭଲ ଗୀତ କୋଉଠୁ ଶିଖିଲେ, କୋଉ ସାରଙ୍କ ପାଖରୁ ଟିକେ ବତେଇଦେବେ ଆମକୁ, ଆମେ ବି ଶିଖିବୁ।" ବାନାନା ଚିପ୍ସ ମୋର ଫେଭରେଟ୍। ତମର ବି ନା? ତମର ବି? ନାଇଁ। ମୁଁ ବ୍ଲଗ ବନାଲା ବେଳକୁ ଆମେ ଗୀତ ନାଇଁ ଲଗାବା। ବୁଝିସ୍? ଆଜିର ବ୍ଲଗ ଆପଣମାନଙ୍କୁ ଟିକେ ବି ଭଲ ନା ଲାଗିଥିବା, ଆଉ ମତେ ଭଲ ହିଁ ନା ଲାଗୁଥାଏ। ଡ୍ରେସ୍ ଚେଞ୍ଜ କରି ସାରିଲା ପରେ ମାନେ ଶୋଇ ପଡ଼ିଥିଲି, ଆଉ କିଛି ବି ଭିଡ଼ିଓ ବନେଇ ନାଇଁ ଥାଇ। ତ ଆଜିର ବ୍ଲଗକେ ମୁଇଁ ଇନୁ ହିଁ ଏଣ୍ଡ କରୁଛେ। ସରି, ଟିକେ ବି ଭଲ ନା ଲାଗିଥିବା ଆପଣମାନଙ୍କୁ ଆଜି। ଟ୍ରାଏ କରମି ନେକ୍ସଟ ଭିଡ଼ିଓରେ ବହୁତ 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 ଭଲ ଭିଡ଼ିଓ ଆନବାର ଲାଗି। ତ ଆଜିର ଭିଡ଼ିଓକେ ମୁଇଁ ଇନୁ ହିଁ ଏଣ୍ଡ କରୁଛେ, ଆଉ ଯାଉଛେ, ଭଲ ନାଇଁ ଲାଗଲେ ବି ଏବେ ଏଡିଟ୍ କରମି। ଆଉ 5, 5:30 ବଜେ ତକ୍ ସବୁଦିନ ଯେନ୍ତା ଅପଲୋଡ କରୁଛେ, ହେନ୍ତା ଆଜି ବି ଏଡିଟ୍ କରିକି ଅପଲୋଡ କରିଦେମି। ଆଉ ଭଲ ନା ଲାଗଲେ ବି ଟିକେ ଦେଖିଦଉନ୍, ଆଡଜଷ୍ଟ କରିଦଉନ୍। ନେକ୍ସଟ ଭିଡ଼ିଓ ପକ୍କା ଟ୍ରାଏ କରମି ଭଲ ବନାବାର ଲାଗି। ମୋର ହାତେ ଆକ୍ଚୁଆଲି ନାଇଁ ନ, ରିଲ୍ସଟା ଏନ୍ତା ମୋର ହାତେ ଅଛେ, ମୁଇଁ ମନ କରଲେ ବନେଇ ଦଉଛେ। ବ୍ଲଗ ହେନ୍ତା ହେଇ ନାଇଁ ପାରବାର, କେତେ ଜଣ ମିଶିକରି ବନାଲେ ହିଁ ଭଲ ଲାଗ୍ବା, ଯେନ୍ତା ମୁଇଁ ଆଗରୁ କହିଥିଲି। ତ ଆଜିର ବ୍ଲଗକେ ଇନୁ ଏଣ୍ଡ କରୁଛେ। ଆଶା କରୁଛେ ଆପଣମାନେ ମତେ ଆଗରୁ ଯେନ୍ତା ସପୋର୍ଟ କରୁଥିଲେ, ଭଲ ପାଉଥିଲେ, ହେନ୍ତା ହିଁ କରବେ। ତ ଭେଟ ପଡ଼ମା ଆଉ ଗୁଟେ ଭଲ ବ୍ଲଗରେ, ମାନେ ଯେନ୍ଟା ଟିକେ ଇଣ୍ଟରେଷ୍ଟିଂ ଥିବା ହେନ୍ତା ବ୍ଲଗରେ। ତ ରହୁଛେ, ଟାଟା, ଲଭ୍ you all, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଗୁଟେ କଥା କହବାର୍ ଲାଗି ଭୁଲି ଯାଇଥିଲି, ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍। ମୁଇଁ ଯେତେବେଳେ ସର୍ଟସ ଅପଲୋଡ କରୁଥିଲି, ବହୁତ ସାରା ସବସ୍କ୍ରାଇବର ବଢୁଥିଲେ, ବାକି ଏବେ ଲାଗୁଛେ ସର୍ଟସରେ ବି ଭିଡ଼ିଓ ଅପଲୋଡ କରବାର ପଡ଼ବା। ତ ଆପଣମାନେ ଚ୍ୟାନେଲକେ ସବସ୍କ୍ରାଇବ ବି କରିଦଉନ୍, ଆଉ ଲାଇକ୍ କରିଦଉନ୍, ଆଉ ଭିଡ଼ିଓ ଭଲ ଲାଗଲେ ବି କମେଣ୍ଟ କରୁନ୍, ଭଲ ନାଇଁ ଲାଗଲେ ବି କମେଣ୍ଟ କରୁନ୍, ତ ମୁଇଁ ଜାନି ପାରମି କେନ୍ତା ଲାଗୁଛେ କାଣା, ସେଇ ହିସାବେ ନେକ୍ସଟ ବ୍ଲଗ ବନାମି। ଟାଟା।